အာရက္ခ ပြည်သူပြည်သား ဘောလုံးအားလုံး ဂါရဝပါ။ ကျွန်တော်တို့ Arakan Princess Media ကနေ ကြိုဆိုပါတယ်။ ရခိုင်သက္ကရာဇ် 1387 ခုနှစ် သင်္ကြန်မိုးလဆန်း 12 ရက်၊ ခရစ်နှစ် 2025 ခုနှစ် နိုဝင်ဘာလ 1 ရက် စနေနေ့ မိုးထားဘက် တိုင်းဒေသ သတင်းတွေကို စတင်ထုတ်လွှင့် တင်ဆက်ပေးလောက်ပြန် ဖြစ်ပါတယ်။ အေနေ့ မိုးထားဘက် သတင်းအစီအစဉ်ကိုတော့ ကျွန်တော် ထွန်းစံအောင်နဲ့အတူ အကျွဲ မယူစံရိုးက တာဝန်ယူတင်ဆက်ပေးလောက်ဖို့ဆို ဖြစ်ပါတယ်။ ဟုတ်ပါတယ် မမယူစံ။ ဒီနေ့ မိုးထားဘက်မှာ နားထောင်ကြရဖို့ ပြည်တွင်းသတင်းတွေကတော့ ပုဏ္ဏားကျွန်း ပန်းနီလာရွာ ဗုံးကြဲခံရမှု ဖြစ်စဉ်တွင် အရှင်နှစ်ယောက် အပါအဝင် အပြစ်မဲ့ အရပ်သားပြည်သူ လေးယောက် သေဆုံးခရပြီးကေ ကိုးယောက် ပြင်းပြင်းထန်ထန် ဒဏ်ရာရခရပါတယ်။ မောင်တောမှာ အောက်တိုဘာ 1 လအတွင်း အကြမ်းဖက် မွတ်စလင်အဖွဲ့၏ တိုက်ခိုက်မှုကြောင့် အရပ်သားပြည်သူ လေးယောက် သေဆုံးခရပြီးကေ ခြောက်ယောက် ဒဏ်ရာရခရပတာ သုံးယောက် ဖမ်းဆီးခံထားရပါတယ်။ မင်းပြားမှာ 1 လအတွင်း ယာဉ်မတော်တဆမှု ဆယ်ခု ဖြစ်လို့ သုံးယောက် သေဆုံးခပြီးကေ 14 ယောက် ဒဏ်ရာရခရတဲ့ သတင်းတွေပါ။ မမယူစံဘက်က ရဟိနီရေ ပြည်ပသတင်းတွေကိုလည်း တစ်ခေါက်လောက် ပြောပြပေးပါလား။ ဟုတ်ပါရေ ကိုထွန်းစံအောင်။ ကျွဲမော်တော် ရဟိနီရေ ပြည်ပသတင်းတွေကတော့ မတ္တရာကို စစ်ကူမချောင် ဗုံးကြဲလို့ စစ်ရှောင်တစ်ယောက် သေဆုံးပနာ ငါးယောက် ဒဏ်ရာရခပါရေ။ ချင်းမိုင်မှာ ကျားဖြန့် ဆာစစ်တေ တရုတ်လူမျိုး 20 ကို ဖမ်းမိထားပါရေ။ ဘင်္ဂလားဒေ့ရှ်နိုင်ငံသားတိ အပါအဝင် အထောက်အထားမဲ့ ရွှေ့ပြောင်းနေထိုင်လူ 60 ကို မလေးရှား ပြည်နှင်ဒဏ် ပေးခရေ သတင်းတိအပြင် အရာ အားကစားသတင်းတိကိုလည်း တင်ဆက်ပေးလောက်ဖို့ ဟိပါရေ။ အခု ယင်းစုအနေနဲ့ ကိုဘတော် ရဟိနီရေ သတင်းတိကို တစ်ခေါက်လောက် ပြောပြပေးပါလား။ ဟုတ်ပါတယ် မမယူစံ။ အရင်ဆုံး တစ်ပုဒ်အနေနဲ့ ပုဏ္ဏားကျွန်း ပန်းနီလာရွာ ဗုံးကြဲခံရမှု ဖြစ်စဉ်တွင် အရှင်နှစ်ယောက် အပါအဝင် အပြစ်မဲ့ အရပ်သားပြည်သူ လေးယောက် သေဆုံးခပြီးကေ ကိုးယောက် ပြင်းပြင်းထန်ထန် ဒဏ်ရာရခရပါတယ်။ ပုဏ္ဏားကျွန်းမြို့နယ် ပန်းနီလာရွာကို အောက်တိုဘာလ 31 ရက်နေ့မှာ ဖက်ဆစ် အကြမ်းဖက် စစ်ကောင်စီတပ်က ဂျက်ဖိုက်တာနဲ့ ထိုင်လို့လာတော့ ဗုံးကြဲတိုက်ခိုက်မှု ဖြစ်စဉ်တွင် အရှင်နှစ်ယောက် အပါအဝင် အပြစ်မဲ့ အရပ်သားပြည်သူ လေးယောက် သေဆုံးခပြီးကေ ကိုးယောက် ပြင်းပြင်းထန်ထန် ဒဏ်ရာရခရပါတယ်။ သေဆုံးခရတဲ့ လူတိမှာ ပုဏ္ဏားကျွန်းမြို့နယ် ယိုတရုတ်ရွာက မောင်ထန်းမြတ်နိုင် 5 နှစ်၊ ဒေါ်အေးမြဝင်း 36 နှစ်၊ တန်ပလင်းရွာက မောင်ဉာဏ်ထက်အောင် 9 နှစ်နဲ့ စစ်တွေမြို့နယ် ကျားမသားရွာက ဖြိုးဖြိုး 23 နှစ်တို့ ဖြစ်ကြပါတယ်။ ယင်းအတူ ဒဏ်ရာရခရတဲ့ လူတိကတော့ စစ်တွေမြို့နယ် ကျားမသားရွာက ဦးစံကျော်လှ 64 နှစ်၊ ဦးကျော်ဆန်း 44 နှစ်၊ ဒေါ်မသိန်းရီ 43 နှစ်၊ မသူဇာဝင်း 22 နှစ်၊ ပုဏ္ဏားကျွန်းမြို့နယ် အိမ်တောင်ရွာက ဦးအောင်ဆန်းဝင်း 38 နှစ်၊ တန်ပလင်းရွာက ဒေါ်အေးစန်းယဉ် 38 နှစ်၊ ပုဏ္ဏားကျွန်းမြို့ စံပြရပ်ကွက်က ဒေါ်ခင်မေသန်း 45 နှစ်၊ ဦးမောင်အေးနိုင် 48 နှစ်နဲ့ မဖြိုးအေးခိုင် 10 နှစ်တို့ ဖြစ်ကြပါတယ်။ ဖက်ဆစ် အကြမ်းဖက် စစ်ကောင်စီတပ်စွာ အောက်တိုဘာလ 31 ရက်နေ့ မိုးထောက် 11 နာရီ 35 မိနစ်အချိန်မှာ ပုဏ္ဏားကျွန်းမြို့နယ် ပန်းနီလာရွာ စာသင်ကျောင်းအနားကို ဗုံးနှစ်လုံး ပစ်ချခရပီ စက်သေနတ်တိနဲ့ပါ ပစ်ခတ်တိုက်ခိုက်ခစွာ။ ယင်းပ ဗုံးကြဲတိုက်ခိုက်မှုကြောင့် ပန်းနီလာရွာသို့ အလည်ရောက်နီရေ ယိုတရုတ်ရွာက မောင်ထန်းမြတ်နိုင်၊ ဒေါ်အေးမြဝင်း၊ ပန်းနီလာရွာမှာ စစ်ဘေးရှောင်နီရေ တန်ပလင်းရွာက မောင်ဉာဏ်ထက်အောင်တို့နဲ့ ကျားမသားရွာက ဖြိုးဖြိုးတို့စွာ ဗုံးစထိမှန်ပနာ သေဆုံးခရစွာ။ ယင်းအပြင် ပန်းနီလာရွာမှာ စစ်ဘေးရှောင်နီရေ အိမ်တောင်ရွာက ဦးမောင်ဆန်းဝင်း၊ ကျားမသားရွာက ဦးစံကျော်လှ၊ ဦးကျော်ဆန်း၊ ဒေါ်မသိန်းရီ၊ မသူဇာဝင်း၊ တန်ပလင်းရွာက ဒေါ်အေးစန်းယဉ်၊ ပုဏ္ဏားကျွန်းမြို့ စံပြရပ်ကွက်က ဒေါ်ခင်မေသန်း၊ ဦးမောင်အေးနိုင်နဲ့ မဖြိုးအေးတို့မှာလည်း ဒဏ်ရာရလာပနာ ယင်းထဲက ရှစ်ယောက်မှာ ဒဏ်ရာပြင်းထန်ကြောင်းလည်း သိရပါတယ်။ ယင်းပ လေကြောင်းတိုက်ခိုက်ခရတဲ့ တစ်လျှောက်မှာ အကြမ်းဖက် စစ်ကောင်စီတပ်စွာ စစ်တွေမြို့ ခမရ 344 တပ်ရင်းက ပုဏ္ဏားကျွန်းမြို့ကို လက်နက်ကြီးတိနဲ့လည်း လှမ်းပစ်ခလို့ စံပြရပ်ကွက် ဒိုင်မမဏ္ဍိုင် ဘုန်းကြီးကျောင်းဟိလမ်းမှာ လက်နက်ကြီး ကျရောက်ပေါက်ကွဲခပနာ အိမ်နှစ်ဆောင်မှာလည်း ထိခိုက်ပျက်စီးခရေလို့ သိရပါတယ်။ မောင်တောမှာ အောက်တိုဘာ 1 လအတွင်း အကြမ်းဖက် မွတ်စလင်အဖွဲ့၏ တိုက်ခိုက်မှုကြောင့် အရပ်သားပြည်သူ လေးယောက် သေဆုံးခပြီးကေ ခြောက်ယောက် ဒဏ်ရာရခရပနာ သုံးယောက် ဖမ်းဆီးခံထားရပါတယ်။ အာရက္ခပြည် မောင်တောမြို့နယ်မှာ အကြမ်းဖက် စစ်သွေးကြွအဖွဲ့၏ တိုက်ခိုက်မှုကြောင့် အောက်တိုဘာ 1 လအတွင်း အပြစ်မဲ့ အရပ်သားပြည်သူ လေးယောက် သေဆုံးခရပနာ ခြောက်ယောက် ဒဏ်ရာရခရပြီးကေ သုံးယောက်မှာ ဖမ်းဆီးခံထားရရေလို့ ဒေသတွင်း သတင်းမီဒီယာတိ ဖော်ပြချရာ သိရပါတယ်။ အောက်တိုဘာလ 1 ရက်နေ့ကနေ 31 ရက်နေ့ထိ အကြမ်းဖက် မွတ်စလင်အဖွဲ့၏ တိုက်ခိုက်မှုကြောင့် ယောက်ျားနှစ်ယောက်၊ မမနှစ်ယောက် သေဆုံးခရပြီးကေ ယောက်ျားခြောက်ယောက်မှာ ဒဏ်ရာရခရစွာ။ ယင်းအပြစ်မဲ့ ဒေသခံတိစွာ ဇီးရိုးဇီးဝေ ခရီးလာလာစွာနဲ့ တောတောင်တိမှာ ဟိနီချေမှာ အကြမ်းဖက် ARSA RSO အဖွဲ့၏ ဖမ်းဆီးသတ်ဖြတ်စွာကို ခံရစွာ ဖြစ်ပါတယ်။ အောက်တိုဘာ 24 ရက်နေ့က မောင်တောမြို့နယ် တောင်ပိုင်း ကုန်းလျှောရွာက အသက် 16 နှစ်အရွယ် မမရှိတစ်ယောက် အပါအဝင် ရွာသားသုံးယောက်မှာ မယူတောခရီးမှာ နွားကျောင်းနီချေ အကြမ်းဖက် ARSA အဖွဲ့၏ ဖမ်းဆီးစွာကို ခံရပနာ ဒီနေ့အချိန်ထိ ပျောက်ဆုံးနေသေးစွာ ဖြစ်ပါတယ်။ ယွန်းပြောင်း ရသေ့တောင်မြို့နယ် စေတီပြင်ရွာက အခြေခံစားသောက်ကုန်တိ ဝယ်ယူလို့ ပြန်လာရေ ကုန်ကားတစ်စီးကို ARSA အဖွဲ့က ခြုံခို တိုက်ခိုက်ခဲ့လို့ ယွန်းထဲက အမျိုးသမီး နှစ်ယောက်မှာ သေဆုံးခရပြီးကေ ကားဒရိုင်ဘာဖြစ်သူနဲ့ တခြားခရီးသည် တစ်ယောက်ကတော့ခါ ဒဏ်ရာတိနဲ့ ထွက်ပြေးလွတ်မြောက်ခပါရေ။ ယွန်းတူ အောက်တိုဘာလ 21 ရက်နေ့ကလည်း မောင်တောမြို့နယ် မြောက်ပိုင်း နံသာတောင်ရွာက လာရေ ခရီးသည် နှစ်ယောက်ကို အကြမ်းဖက် ARSA အဖွဲ့က ပစ်ခတ်တိုက်ခိုက်ခဲ့လို့ တစ်ယောက်မှာ သေဆုံးခရပြီးကေ တစ်ယောက်မှာ ဒဏ်ရာရရှိခရပါရေ။ ယွန်းနည်းတူ အောက်တိုဘာလ 11 ရက်နေ့ နံသာတောင်ရွာက ကုန်ပစ္စည်းတိ ဝယ်လို့ ပြန်လာရေ အရပ်သားပြည်သူ သုံးယောက်ကိုလည်း အကြမ်းဖက် ARSA အဖွဲ့က ပစ်ခတ်တိုက်ခိုက်ခဲ့လို့ တစ်ယောက်မှာ သေဆုံးခပြီးကေ နှစ်ယောက်မှာ ဒဏ်ရာရရှိခရပါရေ။ ယွန်းပြောင်း နံသာတောင်ရွာက ကုန်ပစ္စည်းတိ ဝယ်လို့ ပြန်လာရေ အရပ်သား သုံးယောက်မှာလည်း လိပ်ရခွဆုံနားမှာ အကြမ်းဖက် ARSA အဖွဲ့က မိုင်းခွဲတိုက်ခိုက်ခပြီးကေ သေနတ်နဲ့ပါ ပစ်ခတ်တိုက်ခိုက်ခရေအတွက် အရပ်သားတစ်ယောက်မှာ ထိခိုက်ဒဏ်ရာရရှိခရပနာ နောက်ထပ် နှစ်ယောက်မှာ အသက်လုထွက်ပြေးလွတ်မြောက်ခရပါရေ။ 2025 ခုနှစ်တွင် အကြမ်းဖက် ARSA RSO အဖွဲ့တို့၏ ခြုံခို ပစ်ခတ်တိုက်ခိုက်မှုကြောင့် မောင်တောမြို့နယ်မှာ အပြစ်မဲ့အရပ်သားပြည်သူ 40 ကျော်ထိ သေဆုံးခရကြောင်း ဖြစ်ပါရေ။ အစ္စလာမ်အစွန်းရောက် စစ်သွေးကြွ အကြမ်းဖက် ARSA RSO လက်နက်ကိုင်အဖွဲ့တိကြောင့် အာရက္ခ ဘင်္ဂလားဒေ့ရှ်နယ်စပ် အာရက္ခဒေသ မိဘပြည်သူတို့၏ အသက်အိုးအိမ်စည်းစိမ်တိကို ခြိမ်းခြောက်နေရေအတွက် နယ်စပ်က မိဘပြည်သူတို့အနေနဲ့ တောတောင်ထဲနဲ့ လူပြတ်ရေနေရာတိမှာ လာလည်စွာတိ မပြုလုပ်ကတ်ဖို့ကို အာရက္ခတပ်တော်က သတိပေးထုတ်ပြန်ထားပါရေ။ ဟုတ်ပါရေ။ ခုတစ်ခါမှာတော့ခါ မင်းပြားမှာ တစ်လအတွင်း ယာဉ်မတော်တဆမှု ဆယ်ခု ဖြစ်ပွားခလို့ သုံးယောက် သေဆုံးပြီးကေ 14 ယောက်ထိ ဒဏ်ရာရရှိခရပါရေ။ မင်းပြားမြို့နယ်မှာ အောက်တိုဘာလ တစ်လအတွင်း ယာဉ်မတော်တဆမှု ဆယ်ခု ဖြစ်ပွားခလို့ ဒေသခံ သုံးယောက် သေဆုံးပြီးကေ 14 ယောက် ဒဏ်ရာရရှိခရရေလို့ ကျွန်တော်တို့ Arakan Princess Media ၏ ကောက်ယူထားရေ စာရင်းတိအရ သိရပါရေ။ ကောက်ယူထားရေ စာရင်းတိအရ သေဆုံးခရေ လူတိကတော့ခါ မင်းပြားမြို့နယ် အဟုတ်တော်ရွာက မောင်စံလှထွန်း 18 နှစ်နဲ့ ကန်းနီခွဆုံရွာက မောင်ကျော်ကျော် 18 နှစ်နဲ့ ကန်းနီရွာက ဦးကျော်စိန် 67 နှစ်တို့ ဖြစ်ကပါရေ။ ဒဏ်ရာရရှိခရေ လူတိကတော့ခါ မြောက်ဦးမြို့နယ် ရော်မနီ မရမကြီးရွာက မဖြူနှင်းဝေ 10 နှစ်၊ မင်းပြားမြို့ ဥက္ကာပျံ မရမရပ်ကွက်က ကိုငြိမ်းချမ်းဦး 25 နှစ်နဲ့ ဩဝါဒဘိရပ်ကွက်က ဒေါ်ခင်မာညို 63 နှစ်၊ မြေပုံမြို့ ကန်သာထွက်ဝရပ်ကွက်က မသွယ်သွယ်လှိုင် 21 နှစ်နဲ့ သီတိုင်းရပ်ကွက်က ကိုအောင်နေလင်း 21 နှစ်၊ မြေပုံမြို့နယ် သောင်းဂဏန်းရွာက ကိုကျော်ထက်ရှင် 22 နှစ်၊ မင်းပြားမြို့နယ် သစ်ပေါတောင်ရွာက ကိုစိုးနိုင်ဝင်း 22 နှစ်၊ ပေါက်တောမြို့နယ် တောင်ညိုရွာက ကိုသန်းဌေးအောင် 26 နှစ်၊ မြေပုံမြို့ တရုတ်တန်းရပ်ကွက်က ကိုပိုင်မျိုးဦး 30 နှစ်နဲ့ ဦးဘမြောင်း 45 နှစ်၊ မြေပုံမြို့နယ် သရက်တောင်ရွာက ဦးမောင်စန်းလွင် 54 နှစ်နဲ့ ဦးကျော်ကျော်စန်း 64 နှစ်၊ မင်းပြားမြို့နယ် ဖာပွန်ရွာက ဒေါ်သိန်းခိုင် 48 နှစ်နဲ့ မင်းပြားမြို့နယ် ဖလုတ်ရွာက ဦးသာထွန်း 80 နှစ်တို့ ဖြစ်ကပါရေ။ အောက်တိုဘာလ 31 ရက်နေ့ မိုးထောက် 10 နာရီလောက်က ဒေါ်သိန်းခိုင်စွာ ဖာပွန်ရွာဟိန်း ကိုယ့်အိမ်ကနေ ဘုန်းကြီးကျောင်းသို့ လာရေလမ်းမှာ ဆိုင်ကယ်တစ်စီးက ဝင်တိုက်ခလို့ ဒေါ်သိန်းခိုင်မှာ အငုတ်ကွဲပနာ ခန္ဓာကိုယ်အနှံ့ ဒဏ်ရာတိ ရရှိခရစွာ။ ယွန်းပြောင်း မင်းပြားမြို့နယ်မှာ ဒေခု အောက်တိုဘာလ တစ်လအတွင်း ယာဉ်မတော်တဆမှု ဆယ်ခုထိ ဖြစ်ပွားခလို့ ယွန်းယာဉ်မတော်တဆမှုတိအတွင်း သုံးယောက် သေဆုံးပနာ ဒဏ်ရာရရှိခသူ 14 ယောက်ထိ ဟိန်းခစွာလည်း ဖြစ်ပါရေ။ အာရက္ခပြည်မှာ အာရက္ခပြည်သူ့တော်လှန်ရေးအစိုးရ၏ တရားဥပဒေစိုးမိုးရေးနဲ့ ပြည်သူ့လုံခြုံရေးဌာန ဒုလက်တပ်ဖွဲ့ဝင်တို့စွာ အာရက္ခပြည်သူတို့ ခရီးလာလည်စဉ်မှာ ယာဉ်အန္တရာယ် မဖြစ်စေဖို့အတွက် မြို့အဝင်လမ်း၊ မြို့ထဲလမ်းတိနဲ့ လူလာလူလာများရေ လမ်းတိမှာ စောင့်မှတ် ကြီးကြပ်ပြီးလို့ ဟိန်းအပြင် ဆိုင်ကယ်စီးကင် လိုက်နာရဖို့ စည်းကမ်းချက်တိပါရေ ဆိုင်းဘုတ်တိကိုလည်း လူလာလူလာများရေ နေရာတိနဲ့ အဝေးပြေးကားလမ်းတိမှာ စိုက်ထူပနာ သတိပေးတိုက်တွန်း နှိုးဆော်လို့ ဟိန်းနေပါရေ။ ဟုတ်ပါရေ ကိုထင်းစံအောင်။ ပြင်ပသတင်းတိဖက်ကနေ မန်းတရာကို စစ်ကော်မရှင် တိုက်ခိုက်လို့ စစ်ရှောင်တစ်ယောက် သေဆုံးပနာ ငါးယောက် ဒဏ်ရာရရှိခရေ သတင်းကို ပြောပြပေးချင်ပါရေ။ မြန်မာပြည် မန္တလေးတိုင်း မန်းတရာမြို့နယ်အတွင်းကို အောက်တိုဘာ 30 ရက်နေ့မှာ စစ်ကော်မရှင်တပ်က ဗုံးကြဲတိုက်ခိုက်မှု ပြုလုပ်ခလို့ ပြည်သူတစ်ယောက် သေဆုံးပနာ ငါးယောက် ထိခိုက်ဒဏ်ရာရရှိခရေလို့ ဒေသခံတိက ပြောဆိုထားပါရေ။ အောက်တိုဘာ 30 ရက်နေ့ ည 11 နာရီအချိန်လောက်မှာ မန်းတရာမြို့ အရီဖခရိုင် ဝန်တောင်ကုန်းရွာဟိန်း စစ်ရှောင်တိ နေရေ စာသင်ကျောင်းကို စစ်ကော်မရှင်တပ်က လေကြောင်းကနေ တိုက်ခိုက်မှု ပြုလုပ်ခစွာ ဖြစ်တယ်လို့ ဆိုပါရေ။ ယွန်းပိုင် ဗုံးကြဲတိုက်ခိုက်မှု ပြုလုပ်ခစွာမှာ အသက် 15 နှစ်အရွယ် အမျိုးသမီးရှည်တစ်ယောက် နေရာမှာပင် ပွဲချင်းပြီး သေဆုံးပနာ နောက်ထပ် ငါးယောက်မှာလည်း ပြင်းထန်စွာ ထိခိုက်ဒဏ်ရာရရှိခစွာနဲ့တတူ စာသင်ကျောင်းဆောင်နဲ့ လူနေအိမ်တိမှာလည်း ထိခိုက်ပျက်စီးလောက်ရေလို့ သိရပါရေ။ ယွန်းတူ အောက်တိုဘာ 30 ရက်နေ့ မိုးထောက် 9 နာရီဝန်းကျင်လောက်မှာလည်း မန်းတရာမြို့နယ်အတွင်းကို လေကြောင်းတိုက်ခိုက်မှု ငါးကြိမ်တိုင်တိုင် ပြုလုပ်ခရေလို့လည်း သိရပါရေ။ ဆက်လက်ပြီးကေ ချင်းမိုင်မှာ ကျားဖြန့်နဲ့ ဆက်စပ်တေ တရုတ်လူမျိုး 20 ကို ဖမ်းမိထားပါရေ။ ထိုင်းနိုင်ငံ ချင်းမိုင်မှာ ကျားဖြန့်အွန်လိုင်းလုပ်ငန်းနဲ့ ဆက်စပ်တေ တရုတ်လူမျိုး အယောက် 20 ကို ဖမ်းဆီးရမိထားရေလို့ ဘန်ကောက်ပို့စ်သတင်းက အတည်ပြုပါရေ။ ယွန်းတရုတ်လူမျိုး အယောက် 20 ကို ချောင်းမိုင်ခရိုင် မီးရိမ်းမြို့နယ်ဟိ ဇိမ်ခံအိမ်တစ်ခုကို အောက်တိုဘာ 30 ရက်နေ့ ဝင်ရောက်စစ်ဆေးရာမှာ ဖမ်းမိခစွာ ဖြစ်တေလို့ ဆိုပါရေ။ ယွန်းဖမ်းမိရေ တရုတ်လူမျိုး အယောက် 20 ထဲမှာ အမျိုးသား 14 ယောက်နန့် အမျိုးသမီး 6 ယောက် ပါဝင်ပြီးကေ သူရို့တိစွာ တက္ကသိုလ်ကျောင်းသားဗီဇာနန့် ခရီးလွန်ဗီဇာတိကို ကိုင်ထားရေလူတိ ဖြစ်တေလို့လည်း သိရပါရေ။ ထိုင်းရဲတိစွာ ထိုင်းမြန်မာနယ်စပ် ချောင်းမိုင်နန့် မဲဟွန်ဆောင်ရို့မှာ ကျားဖြန့်နှိမ်နင်းရေး စစ်ဆင်ရေးတိကို ဆောင်ရွက်နေပြီးကေ ကယန်းပြည် ဖျာခဲ မြဝတီမြို့နယ်ဟိ KK ပါ ကျားဖြန့်ဂိုဏ်းက ထွက်ပြေးလာရေ တရုတ်လူမျိုး ရာနဲ့ချီလို မဲဟွန်ဆောင်မြို့မှာ ဖမ်းဆီးထိန်းသိမ်းထားရေလို့ ထိုင်းသတင်းတိရ သိရပါရေ။ အရတစ်ပုဒ်ကရို့ခါ ဘင်္ဂလားဒေ့ရှ်နိုင်ငံသားတိအပါအဝင် အထောက်အထားမဲ့ ရွေ့ပြောင်းနေထိုင်လူ 60 ကို မလေးရှားပြည်နှင်ဒဏ် ပီးခပါရေ။ မလေးရှားနိုင်ငံမှာ တရားမဝင်နေထိုင်မှုနန့် ဘင်္ဂလားဒေ့ရှ်နိုင်ငံသားတိအပါအဝင် အထောက်အထားမဲ့ ရွေ့ပြောင်းနေထိုင်လူ 60 ကို အောက်တိုဘာ 30 ရက်နေ့မှာ မလေးရှားအစိုးရက ပြည်နှင်ဒဏ် ပီးခရေလို့ သိရပါရေ။ ယွန်းပြည်နှင်ဒဏ် ပီးခရေလူ 60 ကို ကွာလာလမ်ပူ အပြည်ပြည်ဆိုင်ရာ လေဆိပ်ကနေတဆင့် သူရို့မိခင်နိုင်ငံတိသို့ ပို့ဆောင်လိုက်တေလို့ မလေးရှား လူဝင်မှုကြီးကြပ်ရေးဌာနက ဆိုပါရေ။ သူရို့တိစွာ တရားမဝင်နေထိုင်ခွင့်၊ ခိုးဝင်ခွင့်တိနန့် မလေးရှားနိုင်ငံ၏ လူဝင်မှုကြီးကြပ်ရေး အက်ဥပဒေအရ ပြစ်ဒဏ်ချမှတ်ခံရပြီးနောက် ယခုပိုင် ပြည်နှင်ဒဏ် ပီးခစွာ ဖြစ်ပါရေ။ ပြည်နှင်ဒဏ် ပီးခံရရေအထဲမှာ ဘင်္ဂလားဒေ့ရှ်၊ အင်ဒိုနီးရှား၊ ပါကစ္စတန်၊ နီပေါ၊ လာအို၊ စပိန်၊ ဟွင်ကောင်နန့် ဗီယက်နမ်ရို့က အမျိုးသား 56 ယောက်နန့် အမျိုးသမီး 4 ယောက် ပါဝင်ရေလို့လည်း သိရပါရေ။ ဟုတ်ပါတယ် မမေစံ၊ ခုတစ်ခါမှာတော့ ကျွန်တော်တို့ အားကစားသတင်းတိဘက်ကို အလှည့်ပေးခဲ့ပါမယ်။ ကမ္ဘာ့ပရိကုန်ပဲ အားကစားအဖွဲ့ချုပ်က ဝန်ထမ်းတချို့ ယူရိုသန်းချီ ခိုးယူမှုကို စစ်ဆေးတွေ့ရှိတဲ့ သတင်းပါ။ ကမ္ဘာ့ပရိကုန်ပဲ ပြိုင်ပွဲတိ ကျင်းပရေး စီမံခန့်ခွဲရေးအဖွဲ့ ဝန်ထမ်းဟောင်း နှစ်ယောက်နန့် ငှားရမ်းထားတဲ့ အကြံပေးပုဂ္ဂိုလ် တစ်ယောက်တို့ ပူးပေါင်းပနာ စနစ်တကျနန့် ယူရိုသန်းချီ ခိုးယူမှုကို စစ်ဆေးတွေ့ရှိခဲ့တယ်လို့ ကမ္ဘာ့ပရိကုန်ပဲ အဖွဲ့ချုပ်က အောက်တိုဘာလ 30 ရက်နေ့မှာ တရားဝင် ထုတ်ဖော်ပြောကြားလာပါတယ်။ ခိုးယူခံရတဲ့ ငွေကြေးပမာဏကတော့ခါ ယူရို 1.5 သန်း ဖြစ်တယ်လို့ သိရပါတယ်။ ကမ္ဘာ့ပရိကုန်ပဲ အဖွဲ့ချုပ်စွာ ခိုးယူမှုမှာ ပါဝင်တဲ့ ဝန်ထမ်းဟောင်း နှစ်ယောက်နန့် အကြံပေးပုဂ္ဂိုလ်တို့အပေါ် စုံစမ်းစစ်ဆေးမှုတိ ဆက်လက်လုပ်ဆောင်နိုင်ဖို့အတွက် အမှုကို တရားစီရင်ရေးနန့် ဥပဒေရေးရာ အာဏာပိုင်တိဘက်သို့ လွှဲပြောင်းထားတယ်လို့လည်း သိရပါတယ်။ ဒေခိုးယူမှုကို ကမ္ဘာ့ပရိကုန်ပဲ အဖွဲ့ချုပ်က ပြုလုပ်ခဲ့တဲ့ ပြည်တွင်းစုံစမ်းစစ်ဆေးမှုတိကတဆင့် စတင်ဖော်ထုတ်နိုင်ခဲ့စွာ ဖြစ်ပြီးကေ ပြည်တွင်းစုံစမ်းစစ်ဆေးမှုတိအပြင် လွတ်လပ်တဲ့ မှုခင်းဆိုင်ရာ စုံစမ်းစစ်ဆေးမှုတိကိုပါ ပြုလုပ်နိုင်ခဲ့တယ်လို့ ဆိုပါတယ်။ ကမ္ဘာ့ပရိကုန်ပဲ ဥက္ကဋ္ဌ ဆီဘတ်စတီယန်ကိုကတော့ခါ ကျွန်တော်တို့စွာ ကောင်းမွန်တဲ့ အုပ်ချုပ်ရေး၊ ပွင့်လင်းမြင်သာမှုနန့် မှန်ကန်တဲ့အရာတိကို ပြုလုပ်ပနာ အဖွဲ့အစည်းကို အကောင်းဆုံး တည်ဆောက်ခဲ့စွာပါ။ ယွန်းအတွက် ဒေပိုင် အဖြစ်အပျက်တိကို ထိထိရောက်ရောက် အရေးယူလာပါဖို့လို့ ပြောဆိုထားပါတယ်။ ယွန်းအပြင် ကမ္ဘာ့ပရိကုန်ပဲ အဖွဲ့ချုပ်က ဒေခုပိုင် အဖြစ်အပျက် ထပ်လို့ မဖြစ်စေဖို့အတွက် အဖွဲ့အစည်းအတွင်း ပြည်တွင်းဘဏ္ဍာရေးဆိုင်ရာ ထိန်းချုပ်မှု စီမံချက်တိကို တိုးမြှင့်ချက် ချမှတ်လာဖို့လို့လည်း ကြေညာချက် ထုတ်ပြန်ထားပါတယ်။ ဆက်လက်ပြီးကေ ဒဏ်ရာပြဿနာကြောင့် ဒုအေ တစ်ပတ်လောက် နားယူရဖို့ ဟိပါရေ။ လိဂ်ပွဲကလေး PSG အသင်းမှာ ကစားနေရေ ပြင်သစ်တိုက်စစ်မှူး ဒုအေစွာ သူ့ညာဖက်ပေါင် ကြွက်သားဒဏ်ရာကြောင့် တစ်ပတ်လောက် နားယူရဖို့ ဟိရေလို့ အောက်တိုဘာ 30 ရက်နေ့ ကလပ်ဘက်က အတည်ပြုပြောကြားခဲ့ပါရေ။ ကစားသမားတိ ဒဏ်ရာရရေအခါ ကျွန်တော့်အတွက် အမြဲတမ်း သတင်းဆိုးပါ။ ဒုအေဒဏ်ရာက ထူးဆန်းရေ ဒဏ်ရာတစ်ခု ဖြစ်ရေလို့ PSG နည်းပြ လူးဝစ် အင်ရီးက ဗုဒ္ဓဟူးနေ့ သတင်းစာရှင်းလင်းပွဲတစ်ခုမှာ ပြောကြားခဲ့ပါရေ။ PSG တိုက်စစ်မှူး ဒုအေစွာ ဗုဒ္ဓဟူးနေ့ညက လိုရီယန်အသင်းနန့် 1 ဖက် 1 ဂိုးစီ သရေကျခဲ့ရေ လိဂ်ပွဲ ပွဲစဉ် 10 မှာ သူ့ညာဖက်ပေါင် ကြွက်သားဒဏ်ရာ ရဟိခဲ့လို့ ပွဲကစားချိန် 62 မိနစ်မှာ လူစားလဲခံခဲ့ရစွာပါ။ ယွန်းဒဏ်ရာကြောင့် ပြင်သစ်လက်ဝှေ့စဉ် ဒုအေအနေနန့် လာဖို့ နိုဝင်ဘာ 5 ရက်နေ့ ဘိုင်ယန်မြူးနစ်အသင်းနန့် ကစားရဖို့ ဟိရေ ချန်ပီယံလိဂ်ပွဲစဉ်နန့် ပြင်သစ်၏ လာဖို့ ကမ္ဘာ့ဖလား ခြေစစ်ပွဲကို လွဲချော်ဖို့ ဟိနေစွာ ဖြစ်ပါရေ။ အသက် 20 အရွယ် ဒုအေစွာ လဟိရာသီ အသင်းအတွက် ပြိုင်ပွဲစုံ ရှစ်ပွဲမှာ သုံးဂိုးသွင်းပနာ ဂိုးဖန်တီးမှု တစ်ကြိမ် ပြုလုပ်ထားရေလို့လည်း သိရပါရေ။ ဟုတ်ပါရေ၊ ဒေနေ့အတွက် သတင်းတိကိုရို့ခါ ကျွန်တော်မောင်နှမနှစ်ယောက်က တာဝန်ယူတင်ဆက်ပီးခခဲ့စွာ ဖြစ်ပါရေ။ အကျွန်တော် Arakan Present Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွန်းတည့် 8 နာရီနန့် ညစာ 8 နာရီရို့မှာ Telegram Channel အပြင် YouTube, Facebook, website ရို့မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Present Media ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သားအပေါင်း ဘေးဖယတိက ကင်းဝေးကြပြီးကေ စိတ်ချမ်းသာခွင့် ကိုယ်ကျန်းမာခွင့်တိနန့် ပြည့်စုံနိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါတယ်။ စောင့်မျှော်အားပေး နားထောင်ပီးခဲ့ကြတဲ့အတွက်လည်း ကျေးဇူးအများကြီးတင်ပါတယ်။